ຍິນດີຕ້ອນຮັບເຂົ້າສູ່ການທຳນາຍການພະຍາກອນດວງຊະຕາ. ສຳລັບໃນຄລິບນີ້ເປັນການພະຍາກອນດວງຊະຕາລາສີກຸມ. ເກນການທຳນາຍນັ້ນຈະເປັນການພະຍາກອນດວງຊະຕາໃນຊ່ວງເດືອນມິຖຸນາຍົນ. ສຳລັບຊາວລາສີກຸມນັ້ນກໍຄື ຜູ້ທີ່ເກີດໃນວັນທີ 13 ກຸມພາພັນ ໄປຈົນເຖິງວັນທີ 13 ມີນາຄົມ. ທາດລົມ ຖືວ່າໃນຊ່ວງເດືອນມິຖຸນາຍົນນີ້ ອາດຈະເປັນລາສີທີ່ດວງຊະຕາດີ, ດວງຊະຕາເດັ່ນ, ດຶງດູດເງິນທອງ, ດຶງດູດຄວາມລ່ຳລວຍ ຫຼືເວົ້າໄດ້ວ່າຕະຫຼອດທັງເດືອນ ອາດຈະມີກິນມີໃຊ້ເງິນທອງບໍ່ຂາດມືຢ່າງແນ່ນອນ. ຖ້າຢາກໃຫ້ຄຳທຳນາຍດີໆເຫຼົ່ານີ້ເກີດຂຶ້ນຈິງໃນຊີວິດ, ຈົ່ງພິມເອົາໄວ້ໃນໃຕ້ຄອມເມັນນີ້ໄວ້ເລີຍວ່າ ຂ້າພະເຈົ້າຢູ່ໃນຄື້ນແຫ່ງບຸນ, ຢູ່ໃນຄື້ນພະລັງງານແຫ່ງຄວາມມັ່ງຄັ່ງ ແລະ ລ່ຳລວຍ. ຄຳທຳນາຍນີ້ຈະເກີດຂຶ້ນຈິງໃນຊີວິດທ່ານຫຼັງຈາກຟັງຄລິບນີ້ຈົບ. ເປີດຄຳທຳນາຍດວງຊະຕາຊີວິດຂອງຄົນທີ່ເກີດໃນລາສີກຸມ. ໝໍດູຊື່ດັງຫຼາຍທ່ານໄດ້ທຳນາຍທາຍທັກອອກມາເປັນສຽງດຽວກັນວ່າ ພາຍໃນເດືອນມິຖຸນາຍົນນີ້ ເປັນຊ່ວງຈັງຫວະເວລາທຳການອັນໃດກໍດູດີໄປໝົດທຸກຢ່າງ. ການງານກໍຈະໄດ້ຮັບຜົນຕອບຮັບທີ່ດີ, ຊີວິດຈະໄດ້ຮັບເງິນທອງກອງຊັບສົມບັດລົ້ນທັບ. ໃນປີ ພ.ສ. 2568 ຊີວິດຂອງທ່ານຈະປ່ຽນແປງໄປແບບຜິດຫູຜິດຕາ. ຊີວິດຂອງທ່ານຈະມີກິນມີໃຊ້ແບບບໍ່ຈັກໝົດຈັກສິ້ນ, ມີໃຊ້ຈ່າຍແບບບໍ່ຂາດມື. ນັບຕັ້ງແຕ່ເດືອນມິຖຸນາຍົນນີ້ເປັນຕົ້ນໄປ, ຊີວິດຂອງທ່ານຈະດີຂຶ້ນກວ່າເດີມຫຼາຍສິບເທົ່າ. ໂຊກໜັກຈະລົ້ນທັບ, ຊັບສົມບັດລົ້ນມື ແລະ ແຕກຕ່າງກັບເຄິ່ງປີແລກ. ເຄິ່ງປີທີ່ຜ່ານມາຕັ້ງແຕ່ຕົ້ນປີ, ຊີວິດຂອງທ່ານຖືວ່າໜັກໜາສາກັນພໍສົມຄວນ. ເລື່ອງລາວຮ້າຍຕ່າງໆນານາທີ່ໄດ້ຜ່ານເຂົ້າມາໃນຊີວິດ, ຫຼັງຈາກນີ້ທຸກສິ່ງທຸກຢ່າງຈະຂີ້ຄາຍ ແລະ ທຸເລົາເບົາບາງລົງ. ສິ່ງສັກສິດ ແລະ ເທວະດາຍັງຄົງຄຸ້ມຄອງດວງຊະຕາຊີວິດຂອງທ່ານຢູ່. ການງານຂອງທ່ານໃນຊ່ວງນີ້ຍັງຢູ່ໃນຊ່ວງທີ່ຂາຂຶ້ນ ແລະ ຈະມີການປ່ຽນແປງໄປໃນທິດທາງທີ່ດີ. ທ່ານຈະໄດ້ທຳງານເພີ່ມຫຼາຍຂຶ້ນ, ບໍ່ວ່າຈະເປັນງານປະຈຳ, ງານພິເສດ, ງານຮັບຈອບກໍຕາມ, ສິ່ງເຫຼົ່ານີ້ຈະເລີ່ມມີການປ່ຽນແປງ ແລະ ສົ່ງຜົນຕໍ່ຊີວິດຂອງທ່ານ ແລະ ສົ່ງຜົນໄປໃນທິດທາງທີ່ດີ. ບັນຫາກ່ຽວກັບເລື່ອງຂອງການງານທີ່ເຄີຍຕິດຂັດກໍຈະຂີ້ຄາຍ. ທ່ານອາດຈະມີບັນຫາທີ່ກົດດັນຢູ່ບ້າງ, ແຕ່ສຸດທ້າຍກໍສາມາດເອົາຊະນະຈົນສຳເລັດ. ຊີວິດຂອງທ່ານຈະຕ້ອງອົດທົນອົດກັ້ນ. ຊີວິດຕ້ອງແກ່ງ, ຕ້ອງອຶດ, ຕ້ອງທົນຫຼາຍເປັນພິເສດ, ເພາະຄວາມສຳເລັດກຳລັງລໍຖ້າຢູ່ຕົງໜ້າ. ສິ່ງໃດທີ່ບໍ່ດີ, ສິ່ງໃດທີ່ເລວຮ້າຍ, ສິ່ງເຫຼົ່ານັ້ນກໍຈະກາຍເປັນດີ, ຈະມີຂ່າວດີເຂົ້າມາຫາຢ່າງຫຼາກຫຼາຍ, ບໍ່ວ່າຈະເປັນເລື່ອງຂອງໂຊກລາບວາສະໜາ ຫຼື ເລື່ອງການງານກໍຕາມ. ກຸສົນຜົນບຸນທີ່ທ່ານເຄີຍທຳ, ທີ່ທ່ານເຄີຍສ້າງມາແຕ່ອະດີດຕະຊາດ, ຈະສົ່ງຜົນໃຫ້ຊີວິດຂອງທ່ານນັ້ນປະສົບຄວາມສຳເລັດໃນໜ້າທີ່ການງານ ແລະ ຈະໄດ້ຮັບຊື່ສຽງມີໜ້າມີຕາໃນວົງສັງຄົມ. ໃນດ້ານການງານກໍຈະໄດ້ເລື່ອນຂັ້ນເລື່ອນຕຳແໜ່ງ. ດວງຊະຕາຊີວິດຈະມີໂອກາດຫຍິບຈັບເງິນຈາກຫຼາກຫຼາຍຊ່ອງທາງ. ຊັບສິນທີ່ທ່ານລໍຄອຍມາທັງຊີວິດ, ທ່ານກໍຈະໄດ້ຮັບເລັວໆນີ້. ສິ່ງເລວຮ້າຍ ຫຼື ເລື່ອງຕິດຂັດກໍຈະຈົບລົງ. ດວງຊະຕາຊີວິດກໍຈະລາບລື່ນກວ່າທີ່ຜ່ານມາຫຼາຍສິບເທົ່າ. ເພາະທ່ານນັ້ນເປັນຄົນທີ່ເກັ່ງໃນເລື່ອງຂອງການເຈລະຈາ. ຄຳເວົ້າຄຳຈາຈະສົ່ງຜົນໃຫ້ຊີວິດຂອງທ່ານ, ທຸກຄົນທີ່ເຂົ້າມາຫາຕົວທ່ານ ກໍຈະຫຼົງໄຫຼໃນຄຳເວົ້າຂອງທ່ານຢ່າງແນ່ນອນ ແລະ ຕົວຂອງທ່ານນັ້ນເປັນຄົນທີ່ມີການວາງແຜນກ່ຽວກັບເລື່ອງຂອງຫຼັກຊັບ ແລະ ເປັນຄົນທີ່ມອງການໄກໃນເລື່ອງຂອງອະນາຄົດ. ລວມມາເຖິງການວາງແຜນໃນການໃຊ້ຊີວິດ, ສິ່ງດີໆຈະຖາໂຖມເຂົ້າມາສູ່ຊີວິດຂອງທ່ານ. ດວງຊະຕາຊີວິດຂອງທ່ານກຳລັງຈະປ່ຽນແປງທັງພື້ນຖານຂອງຊີວິດ ແລະ ໃຫ້ທ່ານນັ້ນປ່ຽນທັດສະນະຄະຕິຂອງຕົນເອງໃຫ້ດີກວ່າເດີມ ແລະ ພະຍາຍາມມອງໂລກໃນແງ່ບວກ. ທຳທຸກສິ່ງທຸກຢ່າງ, ວາງແຜນຊີວິດໃຫ້ມີຄວາມກ້າວໜ້າ. ຊີວິດຂອງທ່ານກໍຈະບໍ່ລຳບາກອີກຕໍ່ໄປ. ທ່ານບໍ່ຕ້ອງກັງວົນກ່ຽວກັບເລື່ອງຂອງການງານອີກຕໍ່ໄປແລ້ວ, ເພາະຫຼັງຈາກນີ້ເປັນຕົ້ນໄປ ຈະມີຄົນຄອຍຊ່ວຍເຫຼືອ, ຄອຍຊັບພອດທ່ານເປັນຢ່າງດີ. ມີຄົນຮັກໃຄ່, ມີຄົນເມດຕາ, ແຕ່ສຳລັບບາງຄັ້ງຈະມີເລື່ອງອຶດອັດໃຈເປັນເລື່ອງທຳມະດາ, ເພາະທ່ານນັ້ນມັກເປັນຜູ້ຖືກຄາດຫວັງເປັນພິເສດ, ຈົນບາງຄັ້ງທຳໃຫ້ຕົວທ່ານນັ້ນເກີດຄວາມກົດດັນໃນຕົວເອງ. ຂໍໃຫ້ທ່ານຈົດຈຳເອົາໄວ້ວ່າ ສຳລັບຄົນທີ່ເກີດໃນລາສີກຸມ, ຊີວິດຂອງທ່ານເມື່ອໄດ້ເມື່ອຍແລ້ວ ຈະຄຸ້ມຄ່າຢ່າງແນ່ນອນ. ຫຼັງຈາກນີ້ຊີວິດຂອງທ່ານຈະພັດທະນາດີກວ່າເດີມ, ການງານຂອງທ່ານກໍຈະມີການຂະຫຍັບຂະຫຍາຍ. ຖ້າຫາກທຳງານປະຈຳກໍຈະມີໂອກາດໄດ້ເລື່ອນຂັ້ນເລື່ອນຕຳແໜ່ງທີ່ສູງກວ່າເດີມ. ຖ້າຫາກມີທຸລະກິດເປັນຂອງຕົນເອງ, ກິດຈະການງານຂອງທ່ານກໍຈະໄດ້ເປີດສາຂາເພີ່ມຂຶ້ນ ຫຼືຈະມີຫຸ້ນສ່ວນໃຫຍ່ໆເຂົ້າມາໃຫ້ຄວາມສົນໃຈໃນກິດຈະການງານຂອງທ່ານທີ່ທ່ານໄດ້ທຳຢູ່, ຈະສົ່ງຜົນໃຫ້ກິດຈະການງານຂອງທ່ານນັ້ນປະສົບຄວາມສຳເລັດໃນຊ່ວງນີ້. ການເງິນຈະໝູນວຽນດີຂຶ້ນຢ່າງແນ່ນອນ. ດວງຊະຕາຊີວິດກຳລັງຈະປ່ຽນ, ຖືວ່າເປັນໂອກາດທອງ. ທ່ານຈະມີເງິນເພີ່ມ, ມີລົດ, ມີບ້ານ, ມີທຸລະກິດເປັນຂອງຕົນເອງ ແລະ ທ່ານຈະມີໂອກາດໄດ້ຫຍິບຈັບເງິນກ້ອນໃຫຍ່ກ້ອນໂຕຈາກດວງໂຊກລາບວາສະໜາ, ຈະມີໂອກາດໄດ້ຫຍິບຈັບເງິນແສນແຂວນເງິນລ້ານແບບບໍ່ທັນໄດ້ຕັ້ງຕົວ. ຈຸດປະສົງຂອງທ່ານມີຢູ່ແລ້ວວ່າຢາກໄດ້ເງິນສັກກ້ອນມາເພື່ອໃຊ້ຈ່າຍ, ເຊັ່ນນຳໄປປິດໜີ້ປິດສິນ, ອາດຈະມີການຊື້ບ້ານຫຼັງໃຫຍ່, ລົດຫຼູຄັນງາມ. ຖືວ່າການເງິນຂອງທ່ານຈະລາບລື່ນປະສົບຄວາມສຳເລັດ, ລວມໄປເຖິງທາງດ້ານຂອງການງານ, ບໍ່ວ່າຈະລົງມືທຳສິ່ງໃດ, ສິ່ງເຫຼົ່ານັ້ນກໍຈະມີຄົນຄອຍຊັບພອດ, ຊ່ວຍເຫຼືອເກື້ອກູນ, ໃຫ້ຄວາມອຸປະຖຳຄ້ຳຊູເປັນຢ່າງດີ, ໃຫ້ທ່ານນັ້ນດູແລຮັກສາສຸຂະພາບໃຫ້ແຂງແຮງ, ລວມໄປເຖິງການໃສ່ໃຈດູແລຕົວເອງ. ສຸຂະພາບຮ່າງກາຍເປັນເລື່ອງສຳຄັນ. ຖ້າຫາກທ່ານສຸຂະພາບຮ່າງກາຍບໍ່ແຂງແຮງແລ້ວ, ມັນຈະສົ່ງຜົນໄປເຖິງກິດຈະການງານຂອງທ່ານໄດ້. ໂຊກຊະຕາຊີວິດຜັນປ່ຽນ, ເງິນທອງຫຼັ່ງໄຫຼເຂົ້າມາຫາແບບບໍ່ຂາດສາຍ. ທ່ານຈະມີເງິນໃຊ້ຈ່າຍແບບບໍ່ໝົດບໍ່ສິ້ນ. ຊີວິດຂອງທ່ານຈະດີຂຶ້ນກວ່າເດີມຮ້ອຍເທົ່າພັນເທົ່າ. ໃຫ້ທ່ານນັ້ນຕຽມຕົວໃຫ້ພ້ອມ, ຕຽມຕົວຮັບດວງຊະຕາຊີວິດຈະມີການປ່ຽນແປງ. ໃນເລັວວັນນີ້ຕຽມຕົວເປັນເສດຖີແບບບໍ່ທັນໄດ້ຕັ້ງຕົວ. ທີ່ຂາດບໍ່ໄດ້ໃຫ້ທ່ານນັ້ນໝັ່ນທຳບຸນຮັກສາສິນຫ້າຢ່າໃຫ້ຂາດ ແລະ ອຸທິດສ່ວນບຸນສ່ວນກຸສົນໃນຄັ້ງນີ້ໃຫ້ແກ່ເຈົ້າກຳນາຍເວນ. ຖ້າຫາກຂ້າພະເຈົ້າມີວິບາກກຳທີ່ທຳໃຫ້ເກີດບັນຫາໃນເລື່ອງຂອງການເງິນ, ມີໜີ້ສິນບໍ່ໝົດບໍ່ສິ້ນ, ບັດນີ້ຂ້າພະເຈົ້າໄດ້ຮັບຜົນກຳເຫຼົ່ານີ້ແລ້ວ, ຂ້າພະເຈົ້າໄດ້ຊົດໃຊ້ໃນເວລາທີ່ຜ່ານມາ. ຂ້າພະເຈົ້າຂໍຂະມາກຳເຈົ້າກຳນາຍເວນທັງຫຼາຍທັງປວງ, ຂໍໃຫ້ເຈົ້າກຳນາຍເວນໂປດອະນຸໂມທະນາບຸນ ໃຫ້ຂ້າພະເຈົ້າມີຊີວິດທຳມາຫາກິນຈະເລີນຮຸ່ງເຮືອງ ລ່ຳລວຍເງິນທອງດ້ວຍເຖີດ. ໂຊກລາບວາສະໜາ, ຊີວິດໝົດໜີ້ໝົດສິນ ແລະ ຈະນຳເງິນສ່ວນໜຶ່ງໄປປົດໜີ້ປົດສິນ ໄປຊ່ວຍເຫຼືອສັງຄົມ ແລະ ທີ່ສຳຄັນຈະນຳເງິນເຫຼົ່ານີ້ໄປທະນຸບຳລຸງພຸດທະສາສະໜາສືບໄປ. ຂໍໃຫ້ຜົນບຸນກຸສົນທີ່ໄດ້ທຳໃນຄັ້ງນີ້ ຍ້ອນກັບມາຫາຕົວຂອງຄົນທີ່ເກີດໃນລາສີກຸມ, ໃຫ້ຊີວິດມີຄວາມສຸກ ບຸນກອງເງິນກອງທອງ, ລ່ຳລວຍເປັນເສດຖີ, ມີໃຊ້ຈ່າຍແບບບໍ່ຂາດມືດ້ວຍເຖີດ. ສຳລັບຄົນທີ່ເກີດໃນລາສີກຸມ ທີ່ໄດ້ເຂົ້າມາຟັງຄລິບວິດີໂອຄຳທຳນາຍ ທີ່ໂຫລາສາດຊື່ດັງໄດ້ທຳນາຍຕົງກັນສຸດອຶ້ງ ນີ້ຖືວ່າບໍ່ແມ່ນເລື່ອງບັງເອີນຢ່າງແນ່ນອນ, ເພາະວ່າດວງຊະຕາຊີວິດໄດ້ຖືກກຳນົດເອົາໄວ້ແລ້ວ. ຂໍໃຫ້ທຸກທ່ານທີ່ເກີດໃນລາສີກຸມ ນ້ອມຮັບຄຳທຳນາຍ ເພື່ອເປັນການຮັບໂຊກ, ເປີດຮັບດວງຊະຕາການງານ, ດວງຊະຕາການເງິນ, ເປີດຮັບດວງມະຫາເສດຖີ. ຂໍໃຫ້ທຸກທ່ານທີ່ເກີດໃນລາສີນີ້ ອະທິຖານສິ່ງທີ່ທ່ານນັ້ນຢາກປະສົບຄວາມສຳເລັດ, ພິມລົງໄປໃນໃຕ້ຄອມເມັນ ເພື່ອຈະໃຫ້ກະແສບຸນຊະຕາຊີວິດຂອງທຸກທ່ານວົນວຽນຢູ່ໃນຄື້ນພະລັງງານແຫ່ງບຸນ ຄື້ນພະລັງງານແຫ່ງຄວາມມັ່ງຄັ່ງ ແລະ ລ່ຳລວຍ. ຊີວິດຂອງທ່ານຈະມີແຕ່ຄວາມສຸກ, ຄວາມຈະເລີນ. ຊີວິດຄວາມລຳບາກ, ຄວາມຂັດສົນທາງດ້ານການເງິນການງານກໍຈະໄດ້ໝົດຫາຍໄປ. ຂໍໃຫ້ສິ່ງສັກສິດທີ່ທຸກທ່ານນັ້ນເຄົາລົບ ແລະ ນັບຖື, ບໍ່ວ່າຈະເປັນເທວະດາປະຈຳໂຕທຸກທ່ານທຸກອົງ, ຈົ່ງດົນບັນດານໃຫ້ຄົນທີ່ເກີດໃນລາສີນີ້ ມີຊີວິດທີ່ຈະເລີນຮຸ່ງເຮືອງໃນໜ້າທີ່ການງານ, ຫາຍເຈັບຫາຍຈົນ, ລ່ຳລວຍເງິນທອງ, ກອງຊັບສົມບັດລົ້ນທັບ, ມີເງິນໃຊ້ຈ່າຍແບບບໍ່ຂາດມື. ຂໍໃຫ້ທຸກທ່ານນັ້ນປະສົບຄວາມສຳເລັດ, ເປັນເຈົ້າຂອງທຸລະກິດໃນເລັວວັນນີ້ດ້ວຍເຖີດ. ສາທຸ. ທ່ານໃດທີ່ຟັງຄລິບນີ້ຈົບແລ້ວ, ພິມຄຳວ່າສາທຸ, ຂຽນສິ່ງທີ່ທ່ານຕ້ອງການລົງກ້ອງຄລິບ ແລະ ກົດຕິດຕາມ, ກົດກະດິ່ງແຈ້ງເຕືອນ, ກົດແຊອອກໄປເພື່ອເປັນການເປີດດວງ, ເປີດຊັບຮັບໂຊກຈາກຄຳທຳນາຍນີ້ ແລະ ເພື່ອທີ່ຈະບໍ່ພາດຄຳທຳນາຍດວງຊະຕາຕຳລາໂບລານໂຫລາສາດໃໝ່ໆກັນໄດ້ແລ້ວ ຈາກຊ່ອງບຸນຍາບາລະມີ, ແລ້ວຊີວິດທ່ານຈະສົມຫວັງດັ່ງໃຈປາດຖະໜາ.